ທັກທາຍຕອນຄ່ຳໆ ເພື່ອນໆ ທຸກຄົນ. ມື້ນີ້ມາພໍ້ກັນ ເພາະວ່າມື້ນີ້ບໍ່ໄດ້ໄປເຮັດງານ ພັກຜ່ອນ ພີ່ນ້ອງ ກໍເລີຍໄດ້ພົບເຈີກັນ. ທຸກມື້ກໍຈະເມື່ອຍພຸ້ນນະ ສຽງລົມ ໝູ່ເຈົ້າໄດ້ຍິນບໍ່? ຜູ້ໃດທີ່ວ່າຍັງບໍ່ທັນໄດ້ສ້າງລາຍໄດ້ນະພີ່ນ້ອງ ຍັງບໍ່ທັນເປີດໂໝດມືອາຊີບ ກໍຟ້າວເປີດເຂົ້າມາເດີພີ່ນ້ອງ. ຖ້າຊັ້ນມັນຊິຕາມລະບົບບໍ່ທັນ. ດຽວນີ້ລະບົບ ເຂົາບໍ່ໄດ້ເນັ້ນລົງຄລິບລົງວິດີໂອຫຼາຍເດ້ພີ່ນ້ອງ ເພິ່ນເນັ້ນແບບວ່າໃຫ້ຕອບຄອມເມັນເຮົານະ ເຮົາໃຫ້ມີການຕອບໂຕ້ຄອມເມັນໃຕ້ຄອມເມັນໃຕ້ໂພສເຮົານະຫຼາຍໆ. ຄັນໝູ່ເຂົ້າມາ ເຮົາກໍເຂົ້າໄປຕອບໂຕ້ເພິ່ນນັ້ນລະ ແລ້ວກໍເຮົາກໍລົງຫ້າຢ່າງຄືເກົ່ານັ້ນລະ ວິດີໂອສັ້ນ ວິດີໂອຍາວ ພາບນິ່ງ ສະຕໍຣີ ຂໍ້ຄວາມ ຄືເກົ່າພີ່ນ້ອງ. ແຕ່ກໍບອກແຕ່ໝູ່ ຂ້ອຍກໍບໍ່ເຮັດດອກ ລາງມື້ຂ້ອຍກໍຍາກງານ ຫຼຽນຂ້ອຍກໍຫຼຸດຄືເກົ່າ ປົກກະຕິຂອງຂ້ອຍນັ້ນລະ. ເຮົາຕ້ອງຕາມລະບົບໃຫ້ທັນພີ່ນ້ອງ ມື້ໜຶ່ງໄປຈັ່ງໜຶ່ງ ມື້ໜຶ່ງໄປຈັ່ງໜຶ່ງ. ຄັນເຮົາບໍ່ຕາມໃຫ້ທັນ ເຮົາກໍຈະບໍ່ຮູ້ ເຮົາກໍຈະບໍ່ທັນເພິ່ນຫັ້ນນະ ບໍ່ທັນເພິ່ນວ່າເພິ່ນກຳລັງແບບໃດຢູ່ຕອນນີ້ນະ. ສະນັ້ນເຮົາຕ້ອງພະຍາຍາມຕາມໃຫ້ທັນ ບໍ່ຕ້ອງລົງຫຼາຍກໍໄດ້. ບາງຄົນວ່າລົງຫຼາຍໆ ແລ້ວມັນຊິມີລາຍໄດ້ຫຼາຍ ບໍ່ຈິງດອກພີ່ນ້ອງ. ດຽວນີ້ລະບົບເຂົາບໍ່ໄດ້ເນັ້ນແບບນັ້ນແລ້ວ ເຂົາເນັ້ນຄລິບໃຫ້ເຮົາມີຄຸນນະພາບ ແລ້ວກະຄຸນນະພາບກໍຄືຫຍັງ ກໍຄືຄລິບເຮົາມີຄົນເຂົ້າໄປເບິ່ງຫຼາຍບໍ່ ມີຄົນເບິ່ງດົນບໍ່ ຄວາມໝາຍນະ ມີຄົນເຂົ້າໄປເບິ່ງຄລິບເຮົາດົນບໍ່ ເພາະວ່າລະບົບເພິ່ນຮູ້ເດ້ວ່າເບິ່ງດົນບໍ່ດົນເນາະ. ແລ້ວກະເວລາເຮົາໂພສລົງໄປນີ້ ໝູ່ເຂົ້າມາໃຕ້ໂພສເຮົານະ ເຮົາກໍເຂົ້າໄປຕອບຄອມເມັນ ຄ້າຍໆວ່າຕອບໂຕ້ກັນນະພີ່ນ້ອງ ຕອບໂຕ້ກັນໄປຕອບໂຕ້ກັນມາ ແລ້ວກໍສ້າງຄລິບໃຫ້ມີຄຸນນະພາບ. ເຮົາບໍ່ຕ້ອງເນັ້ນຫຼາຍດຽວນີ້ພີ່ນ້ອງ ລະບົບເພິ່ນຈະເປັນແບບນັ້ນ ເທົ່າໆທີ່ຂ້ອຍຮູ້ມານະ. ຂ້ອຍບໍ່ຄ່ອຍໄດ້ໂພສ ແຕ່ວ່າຂ້ອຍກໍເບິ່ງຄືກັນເດ້ ເບິ່ງໝູ່ເບິ່ງອັນນັ້ນຄືກັນເດ້ພີ່ນ້ອງ. ແຕ່ວ່າຂ້ອຍກໍບໍ່ຄ່ອຍໄດ້ໂພສດອກ ຊ່ວງນີ້ຍາກ ພາລະກິດເຮົາຫຼາຍສິ່ງຢ່າງເນາະ ທີ່ເຮົາຕ້ອງເຮັດແຕ່ລະມື້. ແຕ່ວ່າເຮົາກໍເບິ່ງໂທລະສັບຄືເກົ່າ ແຕ່ວ່າເຮົາຫັ້ນບໍ່ຄ່ອຍໄດ້ລົງ. ຊ່ວງນີ້ກໍຈະຍາກຈັກໜ່ອຍ ມື້ນີ້ກໍຮູ້ສຶກວ່າວ່າງໆ ກໍເລີຍອອກມາພົບໝູ່ຄືເກົ່າລະ ພົບປະເພື່ອນຄືເກົ່າລະ. ພະຍາຍາມລົງໃຫ້ມັນສະໝ່ຳສະເໝີລະພີ່ນ້ອງ ຫ້າຢ່າງທີ່ຂ້ອຍວ່າໄປລະ ມັນກໍຈະຄົງທີ່ນັ້ນລະ. ຖ້າເກີດເຮົາລົງແຕ່ແບບເກົ່າ ມັນກໍຄືວ່າລະ ມັນກໍບໍ່ຄ່ອຍ ຫຼຽນເຮົາກໍຈະບໍ່ຄ່ອຍຂະຫຍັບ. ເຮົາກໍຈະຕ້ອງລົງຫ້າຢ່າງ ຫ້າສິ່ງຢ່າງທີ່ຂ້ອຍເວົ້າໄປ ແລ້ວກໍວິດີໂອເຮົານະ ຄລິບເຮົານະ ຕ້ອງມີຄຸນນະພາບ ຕ້ອງເຮັດໃຫ້ຄົນຢຸດເບິ່ງໃຫ້ໄດ້ນະພີ່ນ້ອງ ຕ້ອງເຮັດໃຫ້ຄົນຢຸດເບິ່ງຄລິບເຮົາໃຫ້ໄດ້ ຈັກນາທີຂຶ້ນໄປຈັ່ງຊີ້. ຄັນເບິ່ງດົນ